ແຕ່ວ່າພວກເຮົາ ພວກທີ່ປະກອບອາຊີບການງານນີ້ ມັນສາມາດຊົງໄດ້ບາດນີ້ ຊົງຊານທີໜຶ່ງ ທີສອງ ສັບໄປສັບມາໄດ້ຫັ້ນແຫຼະ. ຖ້າອາການປີຕິມັນຫາຍໄປ ກໍກັບມາທີໜຶ່ງ ຮູ້ລົມຫາຍໃຈເຂົ້າ ຮູ້ຢູ່ແຄ່ ແລ້ວມັນກໍເກີດຂຶ້ນມາອີກ ແລ້ວກໍເຮັດໄປເລື້ອຍ. ຖ້າມັນຫາຍໄປກໍດຶງເຂົ້າມາໂດຍລົມ ຫາຍໄປກໍດຶງເຂົ້າມາໂດຍລົມ. ນີ້ແຫຼະບໍ່ ຊິວ່າສະຕິປະຄອງບໍ່ ປະຄອງຄວາມຄິດນັ້ນແຫຼະ ປະຄອງຈິດ. ສະຕິແປວ່ານຶກເຖິງ ນຶກເຖິງຫຍັງ? ນຶກເຖິງຈຸດນີ້ທີ່ມັນຫາຍໄປ. ເອົ້າ ຫາຍແລ້ວຕົວະນີ້ ກັບມາລົມປັບ ນັ້ນ ມັນກໍເກີດຂຶ້ນອີກ. ຫາຍໄປອີກແລ້ວ ນີ້ກໍດຶງເຂົ້າມາອີກ. ທຳໃຫ້ບ່ອຍ ທຳໃຫ້ມາກ ດຽວກໍຊິນເອງ. ເຮົາເອົາແບບງ່າຍໆນີ້ແຫຼະ ຢ່າໄປເຮັດຍາກຫຼາຍ ເຮັດງານໄປນຳ. ບາງທີມັນໄປຖືກໃນຊ່ວງຈັງຫວະຕົກກະໄດພລອຍໂຈນ ຮູ້ຈັກບໍ່? ໃນຂະນະນັ້ນຊົງ ໃນຂະນະນັ້ນມັນຢູ່ໃນໂຕນີ້ໄດ້. ໄອ້ເລື່ອງຄວາມຮູ້ກ່ຽວກັບທຸກ ສະມຸໄທ ນິໂຣດ ມັກ, ຄວາມຮູ້ກ່ຽວກັບອະນິດຈັງ ທຸກຂັງ ອະນັດຕາ, ຄວາມຮູ້ກ່ຽວກັບປະຕິດຈະສະມຸບາດ ຫຍັງກໍແລ້ວແຕ່ເຖີນາ ມັນຮູ້ເບິດແລ້ວລະ. ຖ້າຄົນຫັນເຂົ້າມາທາງນີ້ແມ່ນບໍ່ລະ? ຮູ້ເບິດແລ້ວ ມັນຄືບໍ່ລະຊັ້ນ? ມັນຄືຍັງສູນຜູ້ນັ້ນ ກຽດຜູ້ນີ້ ລັກຄົນນັ້ນ ລັກຄົນນີ້ຢູ່ຊັ້ນ? ມັນຕ້ອງລະດ້ວຍຄວາມໄມ່ຮູ້ເດ້ ເຂົ້າໃຈບໍ່ລະ? ລະດ້ວຍຄວາມໄມ່ຮູ້ ຮູ້ຈັກບໍ່ລະ? ບໍ່ຮູ້ຫຍັງ ຮູ້ຈັກບໍ່ລະ? ລະອາລົມຕ່າງຫາກ. ໃນຂະນະນັ້ນ ມັນບໍ່ໄດ້ເອົາຄວາມຮູ້ໄປລະຄວາມກັນເດ້ ເຂົ້າໃຈບໍ່? ນີ້ເວົ້າອີກສັບໜຶ່ງເດີ ເວົ້າອີກສັບໜຶ່ງຊື່ໆດອກ. ຄືມັນຕ້ອງບໍ່ຮູ້ຫຍັງເດີ ມັນຕ້ອງວ່າງຈິງໆນັ້ນເອງ. ຄຳວ່າອຸເບກຂານະ ມັນຊິໄປຮູ້ອີ່ຫຍັງດຽວນີ້ເນາະ? ຄວາມຮູ້ທັງຫຼາຍທີ່ເຮົາໃຊ້ມາ ເປັນດຸດດັ່ງວ່າເຮືອ ເປັນດຸດດັ່ງວ່າຍານພາຫະນະ. ເມື່ອເຖິງທີ່ສຸດແລ້ວ ເຮົາກໍຖິ້ມຍານພາຫະນະ ເຂົ້າສູ່ຄຳວ່າອຸເບກຂານີ້ເອງ. ເພາະວ່າມັນເຫັນມາຫຼາຍຢ່າງແລ້ວແຫຼະ ບໍ່ວ່າອະນິດຈັງ ທຸກຂັງ ອະນັດຕາ ຜູ້ໃດກໍວ່າໄດ້ຢູ່. ວ່າຢູ່ກໍສູນໃກ້ໆກັນຢູ່ເນາະ. ດຽວກໍພໍໃຈຄົນນັ້ນ ບໍ່ພໍໃຈຄົນນີ້ຢູ່ແນ່. ລະຫຍັງລະ ຖ້າບໍ່ລະຜັດສະ? ນີ້ແຫຼະ ຈຶ່ງວ່າຄວາມລັບສຸດຍອດ ແລະ ເປັນວິທີທີ່ງ່າຍໃຫ້ດັບຜັດສະເສຍ. ຜັດສະ ແປວ່າຄວາມຮູ້ສຶກເດີ. ໃຫ້ດັບຄວາມຮູ້ສຶກໃນຄວາມພໍໃຈຕົວດຽວ. ວິທີການດັບຄວາມຮູ້ສຶກໃນຄວາມພໍໃຈ ຄືການຮູ້ລົມເຂົ້າອອກ. ເມື່ອຮູ້ລົມເຂົ້າອອກ ອາການປີຕິເກີດ ເປັນເຄື່ອງຢືນຢັນວ່າຢູ່ໃນອາລົມອັນເປັນອຸເບກຂາແລ້ວ. ນີ້ແຫຼະ ລະແບບນີ້ ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ຈຶ່ງຮຽກວ່າໃຫ້ຢູ່ວິຫານລະທຳ. ອັນນີ້ເປັນວິຫານລະທຳຂອງເຮົາເອງ. ໃນຢູ່ແຄ່ນີ້ແຫຼະ ບໍ່ຕ້ອງໄປປະຕິບັດຍາກດອກນະ. ບັດນີ້ເຮັດໄດ້ສະເໝີກັນເບິດ ບໍ່ວ່າຄົນ ບໍ່ວ່ານັກບວດນະ. ນັກບວດອັນເປັນຜູ້ບໍ່ມີການງານອີ່ຫຍັງ ຄ່ອງຢູ່ແລ້ວ ຄວນໄປເຮັດຢູ່ຈົນເບິດມື້ເບິດເວັນນັ້ນແຫຼະ ຈົນເທົ່ານອນຫຼັບພຸ້ນລະ. ສ່ວນໄອ້ຜູ້ອັນມີການມີງານ ມີຄອບຄົວຢູ່ນັ້ນ ກໍເຮັດໄດ້. ບັດນີ້ບໍ່ແມ່ນວ່າເຮົາຊິມານັ່ງເຮັດຢູ່ໃນວັດຕະຫຼອດ ກໍເລີຍບອກວ່າປະຕິບັດງ່າຍ ຮູ້ຈັກບໍ່ລະ? ບໍ່ໄດ້ມີຮູບແບບ ບໍ່ໄດ້ມີລັກສະນະທ່າທາງ ບໍ່ຕ້ອງໄປສະມາທານສີນ ບໍ່ຕ້ອງມີພິທີຕ່າງໆນານາສາລະພັດ ບໍ່ຕ້ອງໃສ່ຊຸດຂາວ ພຽງແຕ່ຮູ້ລົມຫາຍໃຈເຂົ້າ ຮູ້ລົມຫາຍໃຈອອກ ອາການປີຕິເກີດຂຶ້ນ ຈິດຕັ້ງໝັ້ນໃນຄວາມສະຫງົບແລ້ວ ໂດຍເອົາອາການປີຕິນັ້ນແຫຼະມາເປັນເຄື່ອງຢືນຢັນວ່າເປັນຜູ້ຢູ່ໃນຊານ ນັ້ນລະອະກຸສົນແລ້ວ ຈັກວ່າລະແລ້ວເດ້ ແມ້ກຸສົນກໍລະຄືກັນ. ຖ້າມັນຍັງມີຜັດສະ ຫຼືວ່າມີຄວາມຮູ້ສຶກອັນໃດອັນໜຶ່ງເກີດຂຶ້ນຢູ່ ມັນບໍ່ອາດສາມາດເກີດຂຶ້ນໄດ້ເດ້ໂຕນີ້ ອາການນີ້ ເຫັນບໍ່ລະ? ມັນເປັນອຸເບກຂາແລ້ວເດ້ນັ້ນນະ. ຈຶ່ງບອກວ່າ ວິທີດັບຜັດສະນັ້ນເອງ. ແລ້ວແຕ່ແຕ່ລະຄົນໄປຝຶກເອົາ ເຮົາບໍ່ຢາກເວົ້າບາລີປານໃດ ມັນເປັນພາສາພະພຸດທະເຈົ້າ. ມັນມາກຸມແປຢູ່ພໍສ່ຳນີ້ ມັນພໍແຮງຢູ່ ແປໃຫ້ຢ່າງສຸດຈິດສຸດໃຈແລ້ວ ຈັ່ງເສິງເຫຼິງຢູ່ຄືເກົ່າ ມັນກໍເລີຍບໍ່ຢາກແປຫົວມັນໂລດ ເວົ້າເອົາໂລດນະ ເວົ້າເອົາງ່າຍໆໂລດ ບໍ່ຕ້ອງໄປປະກອບດ້ວຍພຸດທະພາສິດ ຫຼື ພຸດທະພົດອີ່ຫຍັງດອກ. ເວົ້າເປ້ງໆໆໂລດ ງ່າຍດີ.